ବିହାରୀ ଯେ ଶିଶୁ କସାରୀ ବାବୁ ଗୋ। ମୋରେ ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧାମୟୀ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଇ ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋରେ ଗେହ୍ଲା ଖୋଜି ଯ ସ୍ୱର୍ଗ ଭୁବନ। ନା, ନା, ରାଧାମୟୀ, ମୋର ନାମ କଳା ଭ୍ରମର ବର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ମନ୍ଦିର। ଯା, ଯା ରେ କଳା ଭ୍ରମର ବର। ହଁ, ହଁ। ତୁଇ ଫେରି ଯା ପଦ୍ମବନର। ମୋର ଭ୍ରମରରେ ଖୋଜି ଯା ପଦ୍ମବନର। ବାବୁ! ହଁ, ହଁ। ମାଇଁ ଘର କାଁ ବୋଇଲେ ଶୁନଲୁ? ହେଟା ବୁଝି ନାଇଁ ପାରଲି। ଆମେ ପରେ କେନ୍ ପଦ୍ମବନକେ ଯିମା ଦାଦା? ବା, ହେନ୍ତା ବୋଲୁଛନ୍? ହଏ। ଆର୍ କେନ୍ ପଦ୍ମବନକେ ଆମେ ଯିମୁ ଗୋ ରାଧାମୟୀ? ହଏ। ତମେ ତ ଗୁଟେ ପଦ୍ମବନ, ହଏ। ଆର୍ ତୁମର ପଦ୍ମବନ ମଧ୍ୟରେ ଗୁଟେ ପ୍ରସ୍ଫୁଟିତ ପଦ୍ମ ପୁଷ୍ପ ଫୁଟିଛେ। ହଏ। ଇ ରସିଆ ପିଲା, ହଏ। ଇ ଭ୍ରମର ପିଲା, ଗୋପପୁର ମୁଇଁ ଦବଡ଼ି ଦବଡ଼ି ପଲେଇ ଆଇଛେ ମୋର ଧନ। ଜଲଦି କରି କବାଟ ଟିକେ ଏ ବାବୁ। ଆର୍ ମୋର ଜୀବନଟା ଟିକେ ରକ୍ଷା କର ମୋର ଧନ। ଏ ବାବୁ, ଶୁନ ତ। ହଁ। ତୁଇ ଗୁଟା ଫୁଲଟା ନେବୁ? ହଁ। ହେ ଭଗବାନ। ମୁଇଁ ବି ସକାଳ ପା ସିନ୍ଦରା ହେଇଛେ। ନାଇଁ, ନାଇଁ, ତୁଇ ବି ଖଟୁଛୁ। ମତେ ନାରଟା ଦେବୁ ତ? ଇ ନାର? ହଁ। କଣ୍ଟା ଅଛି। ହେଟା ତ ଇଟା କିଏ ଚୋର ମାନେ ଶିକାରୀ ନା ହେଲା କଥା ମାନେ କହୁଛନ୍ ବୋଲୁଛା। ନାଇଁ, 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 ଏକଲାଟା ଆମେ ଏକଲା। ହଁ। ଉଠ ସେ ତ ଆମର ନନୀକେ ଉଠିବେ କାଏଁ ଯେ? ନନୀ? ତାକର ମୋର ମାଉସୀ ନାଁ। ହେ ନନୀ। ନନୀ? ହେ ନନୀ! ଏ, ଶୁଇଛ? ଦେଖ ତ କେନର୍ ଚୋର ମାନେ ଆସିଛନ୍। ଆରେ ମାଇଁ, ମାଇଁ ବୋଲି ଡାକ ଦେଇ କରି ଆମର କବାଟକେ ଠକ୍, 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 ଠକ୍ ପିଟୁଛନ୍ ଭାଇ। ଏ ନନୀ, ଉଠ, ଉଠ ତ ଦେଖିକରି ଆସବ ଘାଏ ମାନେ କେନୁ ଆସିଛନ୍। ଆର୍ ତାକର ନାଁ ଗାଁ ମାନେ କାଁ କାଣା ଯେ ବୁଝବାର ଘାଏ ଆସବ, ଉଠ। ଏ ବାନୀ, ଉଠ, ସିଧା ଯିବ। ଆର୍ ଦେଖଲେ ପଚାରବ, ବାବୁ ଗୋ, ତମେ କେନୁ ଆସିଛ? ଆର୍ ତମର ନାଁ ଗାଁ ମାନେ କାଁ କାଣା ବଲବ? ଆର୍ ବୁଝବାର ଘାଏ ପଲେଇ ଆସବ ଯ। ପଚରାବ, ତମେ କେନୁ ଆସିଛ? ଆର୍ ତମର ନାଁ ଆର୍ ଗାଁ ମାନେ କାଁ କାଣା ବଲବ? ହେତ୍କି ଖାଲି ପଚରି ଆବ ଯ। ହେଲା। ନା ରେ ଚୋର୍ ବାଘରେ, ଇ ନିଶା ରାତି ଥିବି ଆମର୍ ବାଇଗନ୍ ଯାକନ୍, ଆମର୍ ମାଖନ ଯାକନ୍, ଆମର୍ ପାତଲଘଣ୍ଟା ଯାକନ୍ ସବୁ ବିଦରେଇ। ଚୋର୍ ମାନେ ଅଡ଼ୁଆ ଡାକସନ୍ ଗୋ। ବହୁଲା। ହେଟା ପାତଲଘଣ୍ଟାକେ ବେଶୀ ରିସ୍କ। ଏ ନନୀ। କାଇ ଜର କେହି ନାଇଁ ନ। ଏ, ହେ, ଆମର ସିଂହ ଦୁଆରେ ଠିଆ ହେଇକରି କବାଟକେ ଆମର ଠକ୍, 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 ଠକ୍ ପିଟୁଛନ୍। ତମେ କେନ୍ ଆଡ଼େ ଯାଇ, ବାରି ଆଡ଼େ ଯାଇଥିଲ? ହେ, ଆମର ସିଂହ ଦୁଆରେ ଠିଆ ହେଇଛନ୍, ଆମର ବାଟ ମୁହେଁ ମୁହେଁ ଠିଆ ହେଇଛନ୍। ଆର୍ ମାଇଁ, ମାଇଁ ବୋଲି କବାଟକେ ଆମର ଠକ୍, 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 ଠକ୍ ପିଟୁଛନ୍, ଜାନିଛ? ଏ ବନି, ଯ, ଯ ଦେଖବ, ଆର୍ ପଚରାବ ତମେ କେନୁ ଆସିଛ? ଆର୍ ତମର ନାଁ ଆର୍ ଗାଁ ମାନେ କାଁ କାଁ ଗୋ ବାବୁ ବଲବ, ଆର୍ ବୁଝିକରି ଆସବ। ଯ, ଦେଖୁଛ? ଯ। ଯେ ନାଗ ପିଲେ। କିଏ ରେ? କିଏ ହେଟା ଟୁକେଲ ବଏଲା ବୋଲୁଛେ? ଆମର୍ ଘରକେ କିଏ କିଏ ଆଇଯ ବୋଲୁଛେ ଏଇ ନିଶା ରାତି ଥିବି? ନିଜେ ଆଇଯ ବୋଲେ କିଏ ସେଟା? କିଏ ସେଟା ଆଇଛ ବୋଲୁଛେ? ଆମେ ଚିକେନ ନାଇଁ କରି, ସେ ହାଡ଼ ଗୁଡ଼ା ନାଇଁ ପକେଇନ, ତମେ ଫେରି ଯାଅ, କିଏ କିଏ ଆସିଯ। ଚୋର ଚୋର ଚାଟ। ଯେ କିଏ କିଏ ଆସିଯ ଆର୍ କିଏ ନୁ ଆସିଯ ବୋଲୁଛେ? କହିଦେମା। ହଗୋ ମାଉସୀ। ଛି, ଛି, ଭଗବାନ, କିଏ ଯେ ମାଉସୀ ବଏଲାନ? ଚିହ୍ନା ନାଇଁ, ଜନା ନାଇଁ। ଚିହ୍ନା ନାଇଁ, ଜନା ନାଇଁ? ହଁ। ମୁଇଁ ଗୋପପୁର ଆସିଛେ, ମତେ ନାଇଁ ଚିହ୍ନବା? ଓଏ! ଗୋପପୁର ଆସିଛ? ହଁ, ହଁ। କାହାର ଘରର ଗୋ? କାହାର ଘରର? ତମେ ଗୋପପୁର କାହାକେ ଚିହ୍ନିଛ କହ ତ? ହଁ। ତୁମେ କାହାକେ ଚିହ୍ନିଛ କହ ତ? ହଁ? ତୁମେ କାହାକେ ଚିହ୍ନିଛ? ମୁଇଁ କାହାକେ ଚିହ୍ନିଛେ? ହଁ। ଯଶୋଦାକେ ଚିହ୍ନିବ? କାଁ ବଲସ? କାଁ ବଲସ? ହେଟା ମୋର୍ ନାନୀ ଗୋ। ହେଟା ମୋର୍ ମା ଗୋ। ତାର୍ ପୁଅ ଆସିଛେ ମୁଇଁ, ହେଥିଲାଗି ତମକୁ ମାଉସୀ ବୋଲଛେ। ବା କୃଷ୍ଣ। ହଁ। ଆସିଛୁ ବା? ହଁ ଗୋ ମାଉସୀ। ଓ ମାଇ ଗଡ୍। ଆର୍ ଟିକେ ପିଇବୁ ବା। କେନ୍ତା ବନେ ବନେ ଅଛୁ? ପିଇମି? ହଁ ବା। ଭୁକେ ଆଜି ଯାହା ଅଛି ଖାଇମି, ଆଜି ଭୋକ କରୁଛି ମତେ। ଭୁକେ ଆଜି ଶୁଷେ ଅଛି ନେ। ଆରେ ମୋର୍ ଧନ। ହ୍ୟାଲୋ। ଆସିଛେ। ନେଇକା। ଏ ବା, ତୋର୍ ମା ଭଲ୍ ହେଇଛେ? ଭଲ୍ ହେଇଛେ। ମୋର୍ ମା? ହଁ। ଏକ ନମ୍ବର ଅଛି। ଓ ମାଇ ଗଡ୍। ମୋର୍ ମା ଶୁଇଥିଲା, ମୁଇଁ ପଲେଇ ଆଇଛି। ଆର୍ ଗୁଟେ କଥା। ହଁ। ସେ ତୋର୍ ବା କେନେ ପାରୁଥିବା ନାଇଁ କେଁ? ମୋର୍ ବା କେନେ ପାରୁଥିବା? ହଁ। କୁକୁଡ଼ା ଡାକର୍ ଉଠିକିରି ଖେତ ତିନି ବେଳା କିରି ପଲେଇ ଆଉଛି ସକାଳ ପାଖ। ହ୍ୟାଲୋ। ହଁ। ଏ ବା, କେଡ଼େ ଘର ଆଣିଛୁ କି? ରାମପୁର ବଜାର 80,000 ଦେଇକିରି। ମୁଇଁ କାଏଁ ସେ ଆର୍ କେନେ ହେଲେ ପାରୁଥିବା ବୋଲଥିଲି। ମୋର୍ ବାପା କାଁ ବଲସ ଗୋ? ମୁଇଁ? ହଁ। ହେଟା ମୋର୍ ଭେନେଇ ଗୋ। ଇ ବା ତମକୁ ଶାଲୀ ବଲସନ୍। ହେ ଖେତେ କାଦ କରି କରି, କାଦ କରି ବୁଢ଼ୀ ହେଇଗଲି। ହେନ୍ତା କେଁ? ହଁ। ହଁ, ଠିକ୍ ଅଛେ। ଯ ତୁମର ବାବୁକେ ଟିକେ କହିଦେବ ଯ, ହେଲା? ଯେ ବାବୁ ଆଇଛନ୍ ବଲବ, କୃଷ୍ଣ ଆଇଛନ୍ ବଲବ। ଯେ ନାଲ ବାବୁ। ଏ ନାନୀ, କାଁ ବୋଇଲି? ଏ, ସେ ଗୋପପୁର ନାଇଁ କାଁ? ହଁ। ସେ ମୋର୍ ଯେନ୍ ଯଶୋଦା ନାନୀ ଲୋ। ହଁ। ତାଙ୍କର ପୁଅ ଆସିଲେ, ସେ ମୋର୍ ମଉସା ପୁଅ ଯା। ଏ ବାନୀ। ହଁ? ସମ୍ପୂର୍ଣ୍ଣ ମିଥ୍ୟା ମାନେ କଥା ମାନେ କହିକରି ଗୋପପୁର ଚୋର ମାନେ ଆସିକି ଆମକୁ ଖାଲି ଭଣ୍ଡୁତାସନ୍ ଜାନିଛ? ହେ ଭଗବାନ! ଏ ନାନୀ। ପ୍ରକୃତ ଯଦି ହେମାନେ କୃଷ୍ଣ, ହଁ। ମୋର ଭାବି କଥାଟେ ପଚାରବେ, କହିପାରବ କାଁ ବଲବ ଯେ ତ ପଚାରି ଆଇବ। ଆ ପିଲେ! ତମେ ପ୍ରକୃତରେ ଯେ ଶ୍ରୀକୃଷ୍ଣ। ହଁ। ମୋର ଭାବିଛି, ହଁ। ତମକେ ହଁ। କ୍ୱେଶ୍ଚିନ୍ ଟେ କରବେ, ହଁ। ଆନ୍ସର ଦେଇ ପାରବ, ହଁ? ପଚରାଇ ବସ, ପଚରାଇ ବସ, ବଲବ ଯେ। ବହୁଲା। ଏ ନାନୀ। ଏ କହୁନ୍, କହୁନ୍, ପଚରାଇ ବସ, ପଚରାମା? ହଁ। ତାହେଲେ ସୁସମ୍ବାଦ କଥା ପଦେ ପଚରାମା ଲୋ ବନି। ହଁ ଲୋ। ବହୁତ ଦିନର କଥାଟା ଆଜି ମନେ ପଡୁଛି, ପଚରାମା। ହଁ। ପ୍ରକୃତି ମାନେ କୃଷ୍ଣ। ହାଇ। କହିଲେ ବିଶ୍ୱାସ କର, ପ୍ରକୃତିରେ କୃଷ୍ଣ। ଏ ବନି। ୱା, ୱା। ଇ ଧନମାଲି ରେ ସୁନା ଥାଲି ରେ, ଇ ଧନମାଲି ରେ ସୁନା ଥାଲି ରେ, ମତେ କଥା ପଦେ କହି ଦେବ କା ଧନ, ମତେ କଥା ପଦେ କହି ଦେବ କା ଧନ। ଗୋଟେ ପୁରା ଉଷା ହେଲାନ। ହଁ, ହଁ। ଧନମାଲି ସୁନା ଥାଲି ବୋଲେନ। ଆରେ ନାଇଁ କରି ଗୁପତ, ମତେ କହ ସତ ସତ। ନାଇଁ କରି ଗୁପତ, ମତେ କହ ସତ ସତ। ମୁଇଁ କାନେ ପାରି ଶୁଣୁଥିମି ନା। ମତେ କଥା ପଦେ କହି ଦେବ କା ଧନ। ହେ ମତେ କଥା ପଦେ କହି ଦେବ କା ଧନ। ଏ ତାହେଲେ ପଚରାମା। ହଁ ଲୋ। ହେ ଧନମାଲି ରେ, ସୁନା ଥାଲି ରେ। ଏ ଧନମାଲି ରେ, ସୁନା ଥାଲି ରେ। ଏ ଧନମାଲି ରେ, ସୁନା ଥାଲି ରେ। ଏ ଧନମାଲି ରେ, ସୁନା ଥାଲି ରେ। ମତେ କଥା ପଦେ କହି ଦେବ କା ଧନ। ଏ ମତେ କଥା ପଦେ କହି ଦେବ କା ଧନ। ମତେ କଥା ପଦେ କହି ଦେବ କା ଧନ। ମତେ କଥା ପଦେ କହି ଦେବ କା ଧନ। ନାଇଁ କରି ଗୁପତ ମତେ କହ ସତ ସତ। ନାଇଁ କରି ଗୁପତ ମତେ କହ ସତ ସତ। ମୁଇଁ କାନେ ପାରି ଶୁଣୁଥିମି ନା। ବାବୁ ଗୋ। ମାଇ ଗୋ। ମତେ କଥା ପଦେ କହି ଦେବ କା ଧନ। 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 ଏ ବନି, ଇମାନେ ପ୍ରକୃତି କୃଷ୍ଣ। ତାହେଲେ ହେ କୃଷ୍ଣର କଥା ପଦେ ପଚରାମା। ଦିନେ କାଁ ହେଇଥିଲା ଜାନିଛ? କାଁ ହେଇଥିଲା? ବାବୁ ଗୋ। ମାଇ ଗୋ। ଇନ୍ଦ୍ର ରାଜା ତତେ ବିବାଦ କଲା ହୋ ନାଇଁ ସହେଲା। ବରଷା କଲେ। ଇ ଗୋପପୁରକେ ଭସେଇ ଦେମି ବୋଇଲା। ଇନ୍ଦ୍ର ରାଜା ତୋତେ ବିବାଦ କଲା ହୋ ନାଇଁ ସହେଲା। ବରଷା କରାଇ ଇ ଗୋପପୁରକେ ଭସେଇ ଦେମି ବୋଇଲା। ଆରେ ହାତେ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ହାତେ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ଆରେ ପ୍ରେମର କଥାଟେ ଶୁନ। ମତେ କଥା ପଦେ କହିଦେବ କାଁ ଧନ, ମତେ କଥା ପଦେ କହିଦେବ କାଁ ଧନ, ଏ ମତେ କଥା ପଦେ କହିଦେବ କାଁ ଧନ, ଏ ମତେ କଥା ପଦେ କହିଦେବ କାଁ ଧନ। ଇତାକୁ ଦିନେ ଇନ୍ଦ୍ର ଏବଂ ଗୋବିନ୍ଦଙ୍କର ବିବାଦ ଚାଲିଥିଲା। ହଁ ଲୋ। ହେଲେ ଇନ୍ଦ୍ର ରାଜା ତାକୁ କାଣା କରିଥିଲେ ଜାନିଛ? କାଁ କରିଥିଲେ? ପ୍ରବଳ ବର୍ଷା କରି କରି ତାଙ୍କର ଗୋପପୁରକେ ହୁଲେଇ ଦେମି। ହଁ। ଆର୍ ଇ ତାଙ୍କର ଘର ଦୁଆର ଯେତେ ସବୁ ଭାଙ୍ଗି ଦେବା ଲାଗି ଇନ୍ଦ୍ର ରାଜା ଚେଷ୍ଟା କରିଥିଲେ। ହଁ ଲୋ। ଆର୍ ଦିନେ ପ୍ରବଳ ଜଳ ବର୍ଷଣ କଲା କରିଥିଲେ। ହେଲେ ଇନ୍ଦ୍ର ରାଜା କେତେ ଦିନ ତକ ଜଳ ବର୍ଷଣ କରିଥିଲେ ଜାନିଛ? କେତେ ଦିନ? ବାବୁ ଗୋ। ମାଇ ଗୋ। 7 ଦିନ 7 ରାତ ବରଷା ହେଲା ଓ ନନ୍ଦର ଗୋଲା। ଏତେ ଏତେ ପାଣି କେନାରେ ଗଲା ଯେ ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାତ ବରଷା ହେଲା ଓ ନନ୍ଦର ଗୋଲା। ଏତେ ଏତେ ପାଣି କେନାରେ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ହଇ ଗୋ ପିଲା, ଗୋପପୁର ନାଇଁ ହୁଲିଲା। ଏ ରାନୀ, ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ପ୍ରବଳ ଜଳ ବର୍ଷଣ କରିଥିଲେ। ହଁ ଲୋ। ହେଲେ ଏଇନା ଗୋଟେ କଥାଟେ ଅଛି ଗୋ ବାବୁ। କାଣା ଗୋ ମାଇ? ଆଜିକାଲି ଦେଖୁଛ, ଦିନେ ବର୍ଷି ଦେଲେ ହଁ, ହଁ। ନାଁ ନଲିଆ ପେକ୍ ହେଇଯାଉଛି। ହଁ। ଘର ଦୁଆର ମାନେ ଭାଙ୍ଗି ଯାଉଛି। ହଁ। ହେଲେ ଘଡ଼ିଏ ବର୍ଷି ଦେଲେ, ହଁ, ଘଣ୍ଟେ କି ଅଧ ଘଣ୍ଟା ଯଦି ପ୍ରବଳ ଜଳ ବର୍ଷଣ ହେଲା, ସବୁ ନାଁ ନଲିଆ ପେକ୍ ହେଇଯାଉଛି। ହଁ। ଆମର ନଦୀରେ ଗଲା ପାଣି ବଢ଼ି ଆସୁଛେ, ଆମର ଘର ଦୁଆର ମାନେ ସବୁ ଭାଙ୍ଗି ଯାଉଛି। ହଁ, ହଁ। ହେଲେ ଇନ୍ଦ୍ର ରାଜା, ହଁ, ଗୋପପୁରକେ ଉହଲେଇ ଦେବା ଲାଗି, ଭସେଇ ଦେବା ଲାଗି ଚେଷ୍ଟା କରିକରି ପ୍ରବଳ ଜଳ ବର୍ଷଣ କରିଥିଲେ। ହଁ, ହଁ, ହଁ। 7 ଦିନ 7 ରାତି ପର୍ଯ୍ୟନ୍ତ ପ୍ରବଳ ଜଳ ବର୍ଷଣ କରିଥିଲେ। ହେଲେ ସେ ପାନି କାହିଁ ଗଲା ଯେ ଗୋପପୁର ନାଇଁ ଉହଲିଲା କି ଯମୁନା ଗଲା ବଢ଼ି ନାଇଁ ହେଲା। ବାବୁ ଗୋ, ସେ ପାନି କାହିଁ ଗଲା? ଏ ତାରା ମୁଣି ପିଇ ଦେଲା। ହେନ୍ତା ନାଇଁ ଗୋ ବାବୁ। ଏ ବାବୁ। ପଦରେ ପଟି ଗଲା। ପାନି ପିଇ କରି ହେଥି ଲାଗି ଆର୍ କି ହେଇଯ ନାଇଁ କା? ଗୋଟେ କଥା, ତାରାମଣି ତ ହେ ଗିଲାସେ ପାନି ଛାଡ଼ି ଦେଲା ନା ଏବେ, ଜାନିଛ କି ନାଇଁ? ଭାତ ପାନି ଛାଡ଼ି ଦେଲା ନା। ଭାତ ପାନି ଗଲା ଛାଡ଼ି ଦେଲା ନା, ହେ ପାନିର କଥା ନାଇଁ କହେବା। ହଁ। ଯେତେବେଲେ ଇନ୍ଦ୍ର ରାଜା, ହଁ, ତମର ସଙ୍ଗେ ବିବାଦ କଲେ ଆର୍ ତମକୁ ବିବାଦରେ ତମର ଗୋପପୁରକେ ହୁଲେଇ ଦେବା ଲାଗି ଚେଷ୍ଟା କରିକରି ପ୍ରବଳ ଜଳ ବର୍ଷଣ କରିଥିଲେ। ହଁ, ହଁ। ହେଟା ଗୁଟେ ଗିଲାସ କି ଗରିଏ ଭାଲ ପିଇବେ। ସାରା ପୃଥିବୀ ପ୍ରବଳ ଜଳ ବର୍ଷଣ କରିଥିଲେ ଲେ ବାରି ଗୋପପୁରକେ ଉହଲେଇ ଦେବା ଲାଗି। ହେଲେ ସେ ପାନି କାହିଁ ଗଲା? ମତେ କହ ନନ୍ଦର ବଲା। ବାବୁ ଗୋ। ହଁ, ହଁ। ସେ ପାନି କାହିଁ ଗଲା ମତେ କହ ନନ୍ଦର ବଲା। ସେ ପାନି କାହିଁ ଗଲା ମତେ କହ ନନ୍ଦର ବଲା। ସତ୍ କହ କହେ ବିପିନ। ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ଧନ ମାଲି ରେ ସୁନା ଥାଲି ରେ। ଧନ ମାଲି ରେ ସୁନା ଥାଲି ରେ। ହେ ଧନ ମାଲି ରେ ସୁନା ଥାଲି ରେ। ଧନ ମାଲି ରେ ସୁନା ଥାଲି ରେ। ମତେ କଥା ପଦେ କହିଦେବ କା ଧନ। ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ଦର୍ଶନ କଲେ। ସତ୍ କଥା। ହେଁ? ତ ଦିନେ ବର୍ଷି ଦେଲେ ନଦୀ ନାଲ ପେକ୍ ହେଇଯାଉଛେ, ଘର ଦୁଆର ଉହଲି ନେଇ ଯାଉଛେ। ହେଲେ ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ତାଙ୍କର ଚାରି ମେଘ, ବାବରେ, ଆବର୍ତ୍ତକ, ସମର୍ତ୍ତକ, ଦ୍ରୋଣ ଏବଂ ପୁଷ୍କର ଚାରି ମେଘ ବର୍ଷିଥିଲେ। ତ ସେ ପାଣି କାହିଁ ଗଲା ଯେ? କାହିଁ ଗଲା ଯେ? ଗୋପପୁର ନାଇଁ ଉହଲିଲା କି ବାବରେ, କି ଯମୁନା ବଢ଼ି ବି ନାଇଁ ହେଲା। ପାଣି କାହିଁ ଗଲା? ଇଆଡ଼େ ଶୁନ। ତମର ହେ କାନେ ଯେନ୍ କାନଫୁଲ ନାଇଁ ପିନ୍ଧିଛ? ହଁ, ହଁ, ହଁ। କୁହ, କୁହ। ଏ ଜାଗାରେ କେରେଇ ଦିଅ ନା, ଶୁନ। କହି ସାର ତ, କହି ସାର। ପହିଲା କୁହ ତ। ବୁଠି ମାନ୍ଦଲ। ବାବରେ, ତାହେଲେ କହିଦେମା। ଆଗୋ ଗଜଗମନି ମୋର ଏ ଗେହ୍ଲେଇ ରାନୀ ରେ। ମାଇ ଗୋ! କାଁ ହେଲା? ଆଗୋ ଗଜଗମନି ମୋର ଗେହ୍ଲେଇ ରାନୀ ରେ। ଆହା। ଏ ମତେ କରିଦେ ଘାଏ ତୋର ରଜା। ଆଗୋ ମାଉସୀ, ତମେ ଟିକେ ଜାଗା ଟିକେ ହାଡେ କେରେ ହ ତ। ତମେ ଟିକେ ମତେ ଦେଖେଇ ନାଇଁ ହ ତ। ବାବରେ, ଆଗୋ ଗଜଗମନି ମୋର ଏ ଗେହ୍ଲେଇ ରାନୀ ରେ। ଏ ମତେ କରିଦେ ଘାଏ ତୋର, ଏ ମତେ କରିଦେ ରଜା। ହେ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ମାଉସୀ ଗୋ, ତୁଇ ବି ମୋର ଛାତିର କଲଜା। ବାବରେ, ସେ ପାଣି କାହିଁ ବାଡ଼ିକେ ବୁଝେଇ ଦେବାକେ ପଡ଼ବା। ଆଗୋ ଗଜଗମନି ମୋର ଗେହ୍ଲେଇ ରାନୀ ରେ। ଆଗୋ ଗଜଗମନି ମୋର ଗେହ୍ଲେଇ ରାନୀ ରେ। ଆଗୋ ଗଜଗମନି ମୋର ଗେହ୍ଲେଇ ରାନୀ। ଏ ମତେ କରିଦେ ଘାଏ ତୋର ରଜା, ମତେ କରିଦେ ଘାଏ ତୋର ରଜା। ହେ ତୋର କଲି, ହେ ତୋର ନିଆଲି, ହେ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ହେ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଆଗୋ 7 ରାତି 7 ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ 7 ରାତି 7 ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସେଇ ଜଳ ସବୁ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଆଗୋ ସେଇ ଜଳ ସବୁ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଆର୍ ସେ ଜଳର କଥା କହିଲେ ଲାଗବା ମଜା ଗୋ। ସେ ଜଳର କଥା କହିଲେ ଲାଗବା ମଜା ଗୋ। ହେ ତୋର କଲି କଥା, ହେ ତୋର କଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ହେ ତୋର କଲି କଥା ଲାଗେ ସୁରତା ରେ, ତୁଇ ମୋର ଛାତିର କଲଜା। ବାବରେ, କାଣା ହେଇଛେ? ଆଗୋ ତ୍ରେତୟା ଯୁଗର ଗିରହ ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ଆଗୋ ତ୍ରେତୟା ଯୁଗର ଗିରହ ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ଆଗୋ ଏକବିଂଶ ଦିନ ଯାକେ ସେ ଅନ୍ନ ଖାଉଥିଲେ। ଏକବିଂଶ ବୋଇଲେ କେତେ ଦିନ ଜାଣିଛ? କେତେ ଦିନ? 21 ଦିନ ପର୍ଯ୍ୟନ୍ତ ଦିନ ରାତ ବସିକି ଅଗସ୍ତ୍ୟ ମୁନି, ହଁ। ତ୍ରେତୟା ଯୁଗରେ ଅନ୍ନ ଖାଉଥିଲେ। ହଁ, ହଁ। ଆଗୋ ଏକବିଂଶ ଦିନ ଯାକେ ସେ ଧନରେ ଅନ୍ନ ଖାଉଥିଲେ। ହଁ, ହଁ। ଏ ସେଟା କିଏ ଦଉଥିଲା? କିଏ ଦଉଥିଲା ଗୋ ବାବୁ? ଏ ସେଟା ସୀତା ଦେଉଥିଲେ, ଲାଗଲା ମଜା। ସେଟା ସୀତା ଦେଉଥିଲେ, ଲାଗଲା ମଜା ଗୋ। ଏଥର କହନି, କହନି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ଏଥର କହନି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ବାବରେ, ଦିନେ କାଣା ହେଇଛେ? ଅଗସ୍ତି ମୁନି ଗଲେ। ହଁ। ବାବରେ, ରାମଙ୍କର ଆଦେଶରେ ସୀତାଙ୍କର ଗର୍ଭ ଗଞ୍ଜନ କରବାର ଲାଗି ଅଗସ୍ତି ମୁନି ଗଲେ। ମା ସୀତାଙ୍କୁ ବୋଇଲେ, "ମା ଗୋ, ଭିକ୍ଷା ମୁଠେ ଦିଅ ଗୋ ମା, ଭିକ୍ଷା ମୁଠେ ଦିଅ ଗୋ।" ହଁ। ବାବରେ, ତ ଯେତେବେଳେ ଭିକ୍ଷା ମୁଠେ ମାଗୁଛନ୍, ଅନ୍ନ ଖାଇବା ଲାଗି ମାଗୁଛନ୍, ସେଇ ସମୟରେ ବାବରେ ସୀତା ଦେବୀ ରାନ୍ଧି ବାଢ଼ିକରି କେଡ଼େ ସୁନ୍ଦର ଭାବେ ଆନିକରି ଦେଲେ। ବାବରେ, ଛନିଟାକେ ଖାଇଦେଲେ। ବାବରେ, ସରିଗଲା। ହଁ। ହଁ, ଏନ୍ତା କରି ରାନ୍ଧିକରି ସୀତା ଦେବୀ ଆନୁଛନ୍, ହଁ। ଅଗସ୍ତି ମୁନି ଖାଉଛନ୍। ହଁ। ରାନ୍ଧିକରି ଆନୁଛନ୍, ହଁ। ଆର୍ ଅଗସ୍ତି ମୁନି ଖାଇ ଦଉଛନ୍। ହଁ। ଏନ୍ତା କରି ଏକବିଂଶ ଦିନ ଯାକେ ସେ ଅନ୍ନ ଖାଉଥିଲେ। ହଁ। କେତେ ଦିନ ତକ୍? 21 ଦିନ ପର୍ଯ୍ୟନ୍ତ ବସିଥିଲେ ଆର୍ ଖାଉଥିଲେ। ଦିନ ରାତି। ବସିଥିଲେ, ଖାଉଥିଲେ, ଦିନ ରାତି ବସିକରି ଖାଉଥିଲେ। ହଁ। ବାବରେ, ଯେତେବେଳେ ଖାଉଥିଲେ, ସେଇ ସମୟରେ ସୀତା ଦେବୀ, ହେଲା 21 ଦିନ ପୁରିଗଲା। ହଁ। ସୀତା ଦେବୀ କହିଲେ, "ହେ ଅଗସ୍ତି ମୁନି, ଆର୍ ତୁମକୁ ମୁଇଁ ଦେଇ ନାଇଁ ପାରେ ପ୍ରଭୁ, ମୋର ଗର୍ଭ ଗଞ୍ଜନ କରବା ଲାଗି ଆସିଥିଲ, ମୁଇଁ ଜାଣି ପାରିଲି ନା ପ୍ରଭୁ, ଆର୍ ମୁଇଁ ତୁମକୁ ଖାବାକେ ଦେଇ ନାଇଁ ପାରେ।" ହଁ। ତ ଅଗସ୍ତି ମୁନି କାଁ ବୋଇଲେ? କାଁ ବୋଇଲେ? ମତେ ଯଦି ଆର୍ ଖାବାକେ ଦେଇ ନାଇଁ ପାର, ତାହେଲେ ମତେ ପାଣି ଟିକେ ଦିଅ ଗୋ ମା, ପାଣି ଗିଲାସେ ପାଣି ଗଣ୍ଡେ ଦିଅ ପିଇମି, ଆର୍ ଯିମି ବୋଇଲେ। ଯେତେବେଳେ କହୁଛନ୍, ହଁ, ସେଇ ସମୟରେ ସୀତା ଦେବୀ ଚିନ୍ତା କଲେ, ହଁ। ଆରେ ଅନ୍ନ ମୁଠେ ଭିକ୍ଷା ମୁଠେ ମାଗୁଥିଲେ ଯେ 21 ଦିନ ପର୍ଯ୍ୟନ୍ତ ଖାଇଲେନ। ହଁ। ଫେନ୍ ପାଣି ଗିଲାସେ ମାଗୁଛନ୍ ବା ପାଣି ଢାଲେ ମାଗୁଛନ୍। ହଁ। ଇଟା ଫେନ୍ ଋଷି ଫେନ୍ ମତେ କେତେ ଦିନ ତକ୍ ଜଞ୍ଜାଲ କରବେ? ଏଣୁକରି ଋଷିଙ୍କୁ ସେହି ଦିନ କହିଥିଲେ ସୀତା ଦେବୀ, ହଁ। ହେ ଅଗସ୍ତି ମୁନି, ତମେ ଯଦି ତ୍ରେତୟା ଯୁଗରେ ଏକବିଂଶ ଦିନ ଯାକେ ତମେ ଯଦି ଅନ୍ନ ଖାଇ, ହଁ। ଇ ଅନ୍ନର ପାଣି ତମେ ଆର୍ ତ୍ରେତୟା ଯୁଗରେ ନାଇଁ ପିଅ ପ୍ରଭୁ ବୋଇଲେ। ସେଟା କେତେବେଳେ ପିଇବ ବୋଇଲେ? କେତେବେଳେ ପିଇବ ବୋଇଲେ? ବାବରେ, ଦ୍ୱାପର ଯୁଗରେ ଇନ୍ଦ୍ର ଏବଂ ଗୋବିନ୍ଦଙ୍କର ବିବାଦ ଚାଲିଥିବା। ହଁ। ଆର୍ ସେ ସମୟରେ କାଣା ହେବା? ଇନ୍ଦ୍ର କାଁ କରିଥିବେ? ଆଗୋ 7 ରାତି 7 ଦିନ ଗୋ ବର୍ଷିବେ ଇନ୍ଦ୍ର ରାଜନ ଗୋ, ବର୍ଷିବେ ଇନ୍ଦ୍ର ରାଜନ, ବର୍ଷିବେ ଇନ୍ଦ୍ର ରାଜନ। ବାବରେ, ସେହି ଜଳ ସବୁ ହୋ ତୁମ୍ଭେ ଯେ ପିଇବ। ବାବରେ, ସେଇ ଜଳ ସବୁ ହୋ ତୁମ୍ଭେ ପିଇବ। ଆର୍ ସେ ଜଳ ପିଇଲେ ଲାଗବା ମଜା ହୋ। ଆର୍ ସେ ଜଳ ପିଇଲେ ଲାଗବା ମଜା ଗୋ। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ବାବରେ ତାରାମଣି, ଇ ସମୟରେ ସୀତା ଦେବୀ କହିଲେ ଯେ ତ୍ରେତୟା ଯୁଗର ଆର୍ ପାଣି ନାଇଁ ପିଅ। ତ୍ରେତୟା ଯୁଗରେ ଯଦି 21 ଦିନ ପର୍ଯ୍ୟନ୍ତ ପାଣି, ମାନେ ଅନ୍ନ ଖାଇଛ, ହଁ। ତାହେଲେ ଏଥିରେ ପାଣି କେତେ ଦିନ ତକ୍ ପିଇବ କେନ୍ ଜାଗାରେ? ହଁ। ଦ୍ୱାପର ଯୁଗରେ ଇନ୍ଦ୍ର ଗୋବିନ୍ଦଙ୍କର ବିବାଦ ସମୟରେ, ହଁ, ତମେ 7 ଦିନ ପର୍ଯ୍ୟନ୍ତ ପାଣି ପିଇବ। ହଁ, ହଁ। ଯଦି ତ୍ରେତୟା ଯୁଗରେ 21 ଦିନ ପର୍ଯ୍ୟନ୍ତ ଅନ୍ନ ଖାଇଛ, ଦ୍ୱାପର ଯୁଗରେ 7 ଦିନ ପର୍ଯ୍ୟନ୍ତ ପାଣି ପିଇବ ବୋଲି କହିଥିଲେ। ହଁ। ଏଗୁରି ସେ ପାଣି କାହିଁ ଗଲା? ବାବରେ, ଆଗୋ ଅଗସ୍ତି ସବୁ ପିଇଲେ ଗୋ। ଆଗୋ ଅଗସ୍ତି ସବୁ ପିଇଲେ ଗୋ। ଆ ସୁଗ୍ରୀବ ନାଇଁ ଦେଲେ, ସୁଗ୍ରୀବ। ବାବରେ, ତ ଏଇ ସମୟରେ କାଣା ହେଲା? ହଁ, ହଁ। ସେ ପାଣି କାହିଁ ଗଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ। ଆଗୋ ଦାଣ୍ଡି ରାମାୟଣକୁ ପ୍ରମାଣ ରହିଛି। ବାବରେ, ଇ ପଦ ଜୁଡ଼ିଛେ ବିପିନ ବଜରଙ୍ଗୀ ବେଟାରେ। ଇ ପଦ ଜୁଡ଼ିଛେ ବିପିନ ବଜରଙ୍ଗୀର ବେଟା ଗୋ। ଏ ପଦ ଜୁଡ଼ିଛେ ବିପିନ ବଜରଙ୍ଗୀର ବେଟା ଗୋ। ଏ ତୋର କହଲି କଥା ଲାଗେ ସୁରତାରେ, ତୁଇ ମୋର୍ ଛାତିର୍ କଲଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ବାବୁରେ, ମାଇ ଘରକୁ ପଚରା ହେଲା କାଇଁ? ହେଲା କି ନାଇଁ? ନାଇଁ, ନାଇଁ, ହେବାରଟା ହେଲା। ଖୁଲ। ହେବାରଟା ହେଲା ଯେ ତମେ ତମର ଘରକେ ଫିରି ଯାଅ ଗୋ ମୁଇଁ ବାବୁ। ଫିରି ଯିମି? ହଁ। ନାଇଁ ପ୍ରେମର ଧନ। ହଁ। ହେନ୍ତା ହେଲେ ଗୁଟେ କଥା। ଗୁଟେ ହାତେ ନାଇଁ ବାଜେ ତାଲିରେ ସରମଲି। ବାବୁରେ, ତାହେଲେ ଆମେ ବି ଏଛେନ୍ ଗୁଟେ ପୁରୁଣା ପ୍ରଶ୍ନଟେ ପଚରା। କେନ୍ତା ହେବା? ମନେ କରି ଦେ। ହାଁ? ଆର୍ ଖାଲି। ହାଁ? ଖାଲି ପଚରାମା ବୋଲି ଦେଲା ଯେ। ଏଇ ଦୁହି ଲୋକର ମୁହଁ ଦେଖ। ହଁ, ହଁ, ହଁ। ହାଁ? କାଟା? ଆମର ମୁହଁ। ଆଜି ଏନ୍ ଖାବାକେ ଦେଖିଛୁ କାଁ? ହଁ। ହାଁ? ମିର୍ଚାକେ ଦେଖିଛୁ? କେଡ଼େ କେଡ଼େ ମିର୍ଚା? ହାଁ? ମିର୍ଚା। କଞ୍ଚାଟା? ହେ ମିର୍ଚା ଯଦି ପାଚିଗଲା, ତାର ଅବସ୍ଥା କାଣା ହେସି ରେ ବାବୁ? ହାଁ? ପାଚିକିରି, ଶୁଖିକିରି, ସେରକଟିକିରି ପଚେ ହିଁ ନାଇଁ ଯାସି। ଇଟା କର, ମୁହଁ ମାନେ ତମର ମୁହଁ ଏନ୍ତା ହେଲା ନା। ବାବୁରେ, ନାଇଁ କହୁ ତ, ଟିକେ ତ ଦୟା ଲାଗିଗଲା। ହୟ, ହୟ। ତାହେଲେ କଥାଟେ ପଚରାମା। ଏ କଥାଟେ କହିଲେ ଦେଶ ହସି ଗୋ ମଦାଳସୀ। ହଁ, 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 ହଁ। ଇ ତାଙ୍କର ଛାତି ଧକ୍। ହଁ। ହାଁ? ମାସି ଗୋ। ଇନେ ଥୁକେ, ଥୁକେ। ତମର ଛାତିରେ ଯାଦୁ ହଉଛେ, ତାର ଚୁପ୍ କଲେ, ଚକଡ଼ା ବେମାର ହେନ୍ତା। ବାବରେ, ଏ କଥାଟେ କହିଲେ ଦେଶ ହସି ଗୋ ମଦାଳସୀ। ହଁ, ହଁ, ହଁ। ତମେ ମୋର୍, ତମେ ମୋର୍, ତମେ ମୋର୍, ତମେ ମୋର୍ ଜୀବନ ଠାନୁ ବେଶୀ। ତମେ ମୋର୍, ତମେ ମୋର୍, ତମେ ମୋର୍ ଜୀବନ ଠାନୁ ବି ବେଶୀ। ତମେ ମୋର୍, ତମେ ମୋର୍, ତମେ ମୋର୍ ମାଇ ଠାନୁ ବି ବେଶୀ। ତମେ ମୋର୍, ତମେ ମୋର୍ ଇ ମାଉସୀ ଠାନୁ ବି ବେଶୀ। ହେତ୍କି ଭଲ ପାଏସି। କେତେ ଭଲ ପାଇବାଟା ଦେଖେଇବା। ଏଇ ଛାତି ଚିରି ଦେବେ ଦେଖବ। ତମେ ଦୁଇ ଜଣ ଥିବ। ହେଲା? ଭିତରେ। ଭିତରେ। ହଁ। ମୁଇଁ ହେତ୍କି ଭଲ ପାଏସି। ମୁହଁରେ କହ। ବାବରେ, ଏ କଥାଟେ କହଲେ ଦେଶ ହସି ଗୋ ମଦାଳସୀ। କଥାଟେ କହଲେ ଦେଶ ହସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ଯଦି ଆଜି ନାଇଁ ବଲବେ କେନ୍ତା କର୍ମା? ବାବରେ, ଯଦି ନାଇଁ ବଲବ ମାଇ ଗୋ, ଆରେ ନାଇଁ ହେଲେ, ନାଇଁ ହେଲେ, ନାଇଁ ହେଲେ, ଲଗେ ଫାଶୀ ଗୋ। କାଁ ହଉଛେ? ତୁମକୁ ହେତ୍କି ଭଲ ପାଏସି। ତୁମେ ଯଦି ନାଇଁ ବଲବ, ନା, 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 ତ। କବାଟ ଯଦି ନାଇଁ ତମେ ଯଦି ହେନ୍ତା ହେବ, ହେ, ତମର ଘରେ ଯାଇକରି ଉଚକି, ଆମର ଘରେ ଦୁଆରେ ନାଇଁ ବା। ତୁମର ମଝା ଘରେ ତୁମର ହେ ଉରା ଥି ଉଚକି ହେମି। ଦେଖୁଛ? ନାଇଁ ବଲବ। ବାବରେ। ଦେଖୁଛ ତାର କଥା। ବାବରେ, ନାଇଁ ହେଲେ, ନାଇଁ ହେଲେ ଲଗେଇ ହେମି ଫାଶୀ ଗୋ ମଦାଳସୀ। ନାଇଁ ଲଗେଇ ହେମି ରସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ତମେ ମୋର, ତମେ ମୋର, ତମେ ମୋର କଲଜା ଠାନୁ ବି ବେଶୀ। ତମେ ମୋର। କି ହଁ କରବା? ଏ ମା, ଏ ନନୀ, ହେ ତାକର ମୁହୁଁ ଦେଖା ଖ। ହେ ଦେଖୁଛୁ? ହରିଶଙ୍କର ଯାଇଛ? ହରିଶଙ୍କର ଯାଇଛ ବୋଲେ ନଡ଼ିଆ ଧରିକରି ଗଲା ବେଲେ ତମକୁ ଘିଚି ନେଲେ ସେଥର କାଣା ଜାନିଛ? ଠକା ହେ ପାତି ମାକଡ଼ ଲେଖା ମୁହୁଁ ଦିଶୁଛି, ନାଇଁ ଦେଖ? ବୋଇଲେ, ଇଟା ଖୁଜେଇ ହଉଛନ୍। ହଁ, ହଁ। ତାଙ୍କର ମୁହଁ ମାନେ କେନ୍ତା ଦିଶବା? କେନ୍ତା? ଇଆଡ଼କେ, ଇଆଡ଼କେ। ନା, ହେନୁ କତ ଜଣା ପଡୁଛି। ଦେଖ, ହଁ। ଯେତେବେଲେ ତାଙ୍କର ମୁହଁ ମାନେ ହଁ। ଠକା ପାତି, ଅବିକଲ ପାତି ମାକଡ଼, ହେଲା। ବାବରେ, ତାହେଲେ ଟିକେ ପ୍ରଶ୍ନଟେ ପଚରାମା? ହଁ, ହଁ। କେନ୍ତା ପଚରାମା? ଆଗୋ ମୋର ମା ଯଶୋଦା। ମୋର ମା ନା କାଣା ଜାନିଛ ତା? ହଁ? କାଁ ବୋଇଲା? ବାବରେ, ମୋର ମା ନା ହଉଛେ ଯଶୋଦା। ହଁ, ହଁ। ବାବରେ, ଆଗୋ ମୋର ଯଶୋଦା, ଆର୍ ମାମୁ ଚନ୍ଦ୍ରସେନା। ମାମୁକେ ମୋର ବିହା ହେଲ ଯେ ମାଇ ବୋଲମି ସିନା। କାଁ ହେଲା? ମାମୁକେ ମୋର ବିହା ହେଲ ଯେ ମାଇ ବୋଲମି ସିନା। ନା, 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 ନା। ମାଇ ତ ବୋଲବ, ମାଇ ବୋଲବ, କାଁ ହେଲା ତ? ହଁ। ମୋର ମା ହଉଛେ ଯଶୋଦା। ହଁ। ଯଶୋଦାଙ୍କର ଭାଇ ହଉଛନ୍ତି ଚନ୍ଦ୍ରସେନା। ହଁ। ମୋର ମା ଭାଇକେ ମୁଇଁ କାଁ ବୋଲସି? ମାମୁ। ଆର୍ ମାମୁର କନିଆ କାଁ ବୋଲମି? ବହୁ, ବହୁ। ହଁ। ମାଇ ବୋଲସି। ହଁ, ମାଇ ବୋଲସି। ଇଆଡୁ ତ ତମକୁ ମାନ୍ୟରେ ମାଇ ବୋଇଲି। ହଁ। ହେଲେ ହଁ। ମୋର ମା ମୋର ଯଶୋଦା, ମାମୁ ଚନ୍ଦ୍ରସେନା। ହଁ। ମୋର ମାମୁକୁ ଯେତେବେଳେ ତମେ ବିହା ହେଇଦେଲ, ହଏ। ହେଥିଲାଗି ତମକୁ ମାଇ ବୋଇଲି। ବୁଝିପାରୁଛ? ହଁ। ହେଲେ ମୋର ବହେନ ହେବ କେନ୍ତା କରି? କାଁ ବୋଲ, ଲାଜ ନାଇଁ? ନାଇଁ, ନାଇଁ, ନାଇଁ। ନାଇଁ, ମାମୁକେ ତ ବିହା ହେଲ ଯେ ମାଇ ବୋଲବ ବୋଇଲି ହଁ କଲୁ। ନା, ନା, ସେଟା ଗଲା ସତ୍ କଥା। ହେଲେ ବହେନ ଫେର୍ କେନ୍ତା କରି ହେବ? ଦେଖ ତ, ଅଲାଜୁକିଆ କଥା। ଏ ମୋର ବହେନ ହେବ କେନ୍ତା କରି? ମୋର ବହେନ ହେବ କେନ୍ତା କରି? କହ ହସି ହସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର କଲଜା ଠାନୁ ବି ବେଶୀ। ଇଆଡ଼େ ତ ଆମର ମାନ୍ୟ ଗୁଟେ ଅଛେ କେଣା? ମାମୁକେ ବିହା ହେଲ ଯେ ମାଇ ବୋଇଲି। ହଇ। ହେଲେ ଆର୍ ଗୁଟେ ଫେନ୍ ମାନ୍ୟ ତମର ଆମର ଅଛେ। ଫେର୍ କାଏଁଟା? କାଣା ଫେନ୍ ଜାନିଛ ତ? ବାବୁରେ, କହିଦେମା। ଆଗୋ ତୁମେ ଆର ମୁଇଁ ଧନ ଫେର୍ ବିହା ହେଇଥିଲା। କେନେ? ଆର୍ କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ମୋର୍ ବହୁକେ ଏନ୍ତା କହୁଛ, କାଁ ହେଲା ଯେ? କାଁ ହେଲା ଯେ? ବାବରେ, ଇମାନେ ମାଇ ଗାଇ କାଁ ଜାନବେ? ହଁ? ହେଲେ ଗୁଟେ କଥା, ଯମୁନା କୂଳରେ, ହଁ। ବାବରେ, ନାରଦ ମହର୍ଷି ଆସିକିରି ତମକୁ ଆର୍ ମତେ ବିହା କରିଦେଲା। ହଁ। ସିଆଡ଼େ ଯେନ୍ ବିହା ହେଲା, କାଁ ବୋଲା ବୋଲି ହେସନ୍ କହ ତ? ହେଁ? ବର କନିଆ। ହଁ? ସ୍ୱାମୀ ସ୍ତ୍ରୀ ବଲ। ବାବରେ, ସିଆଡ଼ୁ ତ ତମକୁ ଯଦି ଆମେ ବିହା ହେଲା, ହଁ। ସିଆଡ଼େ ତ ସ୍ୱାମୀ ସ୍ତ୍ରୀ ହେଲା। ହଁ। ଇଆଡ଼େ ମାମୁକେ ବିହା ହେଲା ଯେ ମାଇ ଭଞ୍ଜା ହେଲା। ହଁ। ହଁ? ତାହେଲେ ମତେ ବତେଇ ଦେବ ମୋର ଧନ। ଆଗୋ ତୁମେ ଆର ମୁଇଁ ଧନ, ଆର ବିହା ହେଇଥିଲା। କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଏ କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଆହା। ଆରେ ବତରେ ବତରେ କହେବ ଇଟା। ଆରେ ସୁତ୍ରେ ସୁତ୍ରେ କହେବ ଇଟା। ହାୟ, ହାୟ। ଆରେ ବତରେ ବତରେ କହେବ ଇଟା। ବିପିନର ଲେଖା ଭେଦି ଯାସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ମାଇ ଗୋ! ବାବୁ ଗୋ। ଜଲଦି କରି କହ ମୋର ଧନା। ଏ ସେ ବନି। ଛୁଆକେ ଫେନ୍ ଟିକେ ଆନମା। ହେନ୍ତା ହେଲେ କହିଦେମା ନାଇଁ କାଁ? ଆର୍ ତାପରେ ଆଜ୍ଞା ବୋଲଛନ୍ ସମ୍ବଲପୁରୀ ଗୀତ ପଦେ ଗାବାକେ ପଡବା। ହଁ, ହଁ, ହଁ। ହଁ, ହଁ। ହେନ୍ତା ହେଲେ ମନ ଦେଇ କରି ଶୁଣ ଗୋ ବାବୁ। ହଁ ଗୋ ମାଇ, ମନ ଦେଖଲା ବେଲୁ ଦେଇ ଦେଇଛେ ସେ କଦମ ତଲେ ତ ମୋର ମନଟା ତମକୁ ଦେଇ ଦେଇ। ହଁ। ହଁ। ଏ ନାନୀ, ତାହେଲେ ବାବୁରକୁ କହିଦେମା ନାଇଁ କାଁ? ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ, ନଟ ନାଗର। ଏ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ମା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ବାବୁ ଗୋ। ମାଇ ଗୋ। ଏ ସୃଷ୍ଟି ଶୂନ୍ୟମୟ ବେଲେ, ହେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ହଁ, ସୃଷ୍ଟି ଶୂନ୍ୟମୟ ବେଲେ, ହେ ଆଦି ଅନାଦି ଯେ ଥିଲେ ବା, ଆଦି ଅନାଦି ଯେ ଥିଲେ। ଆରେ ସେହି ଆଦି ମାତା ସୃଷ୍ଟିର କାରଣୀ, ସେହି ଆଦି ମାତା ବା ସୃଷ୍ଟିର କାରଣୀ। ଆରେ ଯୋଗ ମାୟା ନାମେ ହେଲେ ପ୍ରଚାର। ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର। ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର। ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ବାବୁ, ସେ ଯୋଗ ମାୟା ଦିନେ କାଁ କଲେ ଜାନିଛ? କାଁ କଲେ? ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ ବା, ବହିଗଲା ବହୁ ଯୁଗ। ହେ ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ, ବହିଗଲା ବହୁ ଯୁଗ। ଆରେ ଅନାଦିଙ୍କ ଦେଖ ଆସନ କମ୍ପିଲା। ସେ ଅନାଦିଙ୍କ ଦେଖ ବା ଆସନ କମ୍ପିଲା। ଆହା! ଆରେ ବ୍ରହ୍ମ ଖସି ଗଲା ସେ ଧାତିକାର। ଏ ଦେଖ ବ୍ରହ୍ମ ଖସି ଗଲା ସେ ଧାତିକାର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଯେତେବେଲେ ସେ ବ୍ରହ୍ମ ବିନ୍ଦୁ ଖସିଗଲା ଗୋ ବାବୁ। ହଁ ଗୋ ମାଇ। ସେଟା କାଁ ହେଲା ଜାନିଛ? ସେଟା କାଣା ହେଲା? ସେହି ବ୍ରହ୍ମ ବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ସେହି ପନ୍ତେ। ଇ ବେନି କରେ ଝରିବା ଗର୍ଭ କୁକ୍ଷେ ପନ୍ତେ। ଆରେ ଦିନୁ ଦିନୁ ଗର୍ଭ ହେଲା ସଞ୍ଚାର। ଦେଖ, ଦିନୁ ଦିନ ଗର୍ଭ ହେଲା ସଞ୍ଚାର ଗୋ। ଏ ଦେଖ, ଦିନୁ ଦିନ ଗର୍ଭ ହେଲା ସଞ୍ଚାର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ନନ୍ଦ ସୁତ ନଟ ନାଗର। ସେନୁ କାଁ ହେଇଛେ ଜାନିଛ? କାଁ ହେଇଛେ? ଯେତେବେଲେ ମାସକ ମାସ ଗର୍ଭ ସଞ୍ଚାର ଚାଲିଛେ ଗୋ ବାବୁ। ହଁ ଗୋ ମାଇ। ଏ 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। ଆରେ ନାଭି କମଳରୁ ଲୋମ ଫାଡ଼ିଣ, ନାଭି କମଳରୁ ବା ଲୋମ ଫାଡ଼ିଣ। ଆରେ ସୁତା ସୁତ ଜନ୍ମ କଲେ ସପ୍ତର। ହେ ଦେଖ, ସୁତା ସୁତ ଜନ୍ମ କଲେ ସପ୍ତର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ସେଇ ଅନାଦିଙ୍କର ବ୍ରହ୍ମରୁ ହଁ, ହଁ। ଏବଂ ଆଦି ମାତାଙ୍କର ଗର୍ଭରୁ ଯେନ୍ ସୁତା ସୁତ ଜନ୍ମ ହେଲେ ଗୋ ବାବୁ। ହଁ, ହଁ। ସେଟା କିଏ ଜାନିଛ? ସେଟା କିଏ? ଏଇ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ବା, ମାନ୍ୟରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ବା, ମାନ୍ୟରେ ଭାଇ ଭଉଣୀ। ଆରେ ଗଣେଶ ବିଭୂତି ଦେଖ ଶ୍ରୀପତି, ଇ ଗଣେଶ ବିଭୂତି ବା ଦେଖ ଶ୍ରୀପତି। ହଁ, ହଁ। ଇଟା ପଦ ପଦ ଲେଖେ ବିପିନ ଜାଲ। ଇଟା ପଦ ପଦ ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ତୁମେ ଶୁଣିଛ, ଶୁଣିଛ ତୁମର ଉତ୍ତର। ତୁମେ ଶୁଣିଛ, ଶୁଣିଛ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏଇ ବନି। ବାବା। ବାବୁ ପଚରିଥିଲେ କହିଦେଲା। ହେନ୍ତା ହେଲେ ଯ ଫିରି ଯ ବଲବ ଯ। ହଁ, ହଁ। ହଁ। ତମେ ଯ ଯା, ଆମକୁ ନିଦ ଲାଗଲାନ, ଶୁଇମୁ। ଶୁଇବ? ହଁ। ଶୁଇବ? ଆମେ ଫିରି ଯିମୁ। ବାବୁ, ହାଡ଼କା ତ। ଅଛେ ଯେ। ହାଁ? ଅଛେ ଯେ। ଆମେ ଫିରି ଯିମୁ। ହଁ। ମାମୁଁ ଘରକେ ଆଇଛୁ, ହେନ୍ତି ଫିରି ଯିମୁ। ନାଇଁ ଭାଇ। ଦହି, ମହି ଯାହା ଅଛେ ସବ୍ ଖାଇମୁ, ଆର୍ ଫିରି ଯିମୁ। ଆରେ ଦୁଆରେ ଯାଇକି ଟିକେ ଶୋଇମୁ। ହଁ, ଦରକାର ପଡ଼ଲେ ନିଜେ ନିଜେ ଶୋଇମୁ ବି। ହଁ।